ໜຶ່ງ ສອງ ສາມ ກຶກ. ໂອ້ ຕິດແລ້ວ ຕິດແລ້ວ ຕິດແລ້ວ. ນ້ອງໄດ້ອອກມາແລ້ວ. ອຸ້ຍ ຊິກັບເຂົ້າໄປອີກ. ນີ້ ໝາຍແຕກອີກແລ້ວ. ເມນູເດັດມື້ນີ້ ຕຳກຸ້ງໃສ່ໝາກກອກ ແລ້ວກະປີ້ງກົບຕຳໝາກແຕງເດີພີ່ນ້ອງ. ສະບາຍດີເດີພໍ່ແມ່ພີ່ນ້ອງ. ມາ ບາດນີ້ມາລົງມືປີ້ງກົບນຳກັນເລີຍ. ກົບສົດໆເນາະພີ່ນ້ອງ, ຫາກະໄປຢາມຕຸ້ມມາ ແລ້ວກະມາຕໍ່ຄລິບທີສອງເລີຍ ກະຄືທຳເມນູພີ່ນ້ອງ. ອາຫານແລງກັບເຂົ້າແລງພີ່ນ້ອງ ມື້ນີ້ນະ. ໃສ່ເກືອແລ້ວກະໃສ່ແປ້ງນົວເນາະ. ນີ້ ກຸ້ງນີ້ດຽວເຮົາຈະເອົາມາເລືອກແລ້ວກະແຊ່ນ້ຳເກືອເນາະພີ່ນ້ອງ. ດຽວຈະປີ້ງກົບໄວ້ກ່ອນ. ໂຄເລ ໂຄເລເຂົ້າກັນນິດໜ້ອຍ. ເມນູກົບເທື່ອໃດໂລດ ມັກຕິດເຫຼືອງພີ່ນ້ອງເອີຍ, ກໍເລີຍແບບວ່າຈະໄມ່ຊູມໃຫ້ເດີ ຈະໄມ່ຊູມໃຫ້ດູ. ແບບຊິຖ່າຍແບບໃກ້ໆໂລດພີ່ນ້ອງເອີຍ. ຕິດເຫຼືອງກໍຄືເຮົາຈະໄມ່ໄດ້ເງິນໃນຄລິບນັ້ນເລີຍເດ້ພີ່ນ້ອງເອີຍ ຖ້າມັນຕິດເຫຼືອງນະ, ເພາະວ່າໂຄສະນາມັນບໍ່ເຂົ້າເດ້. ເລີຍວ່າຢ້ານ ຢ້ານ. ແລ້ວກະຄລິບສ່ວນຫຼາຍຕິດເຫຼືອງ ແບບຄລິບໜູກໍຍັງຕິດເຫຼືອງເນາະ. ຮຽບຮ້ອຍແລ້ວຈ້າພີ່ນ້ອງ, ມື້ນີ້ມີແຕ່ເມນູແຊບໆ ມາລອງໃຫ້ເອື້ອຍໝີຊິມເບິ່ງ. ສະບາຍດີພໍ່ແມ່ພີ່ນ້ອງ. ສະບາຍດີພີ່ນ້ອງ. ມາ ມາ ມາ. ຫຼາຍເມນູເລີຍພີ່ນ້ອງມື້ນີ້. ຕຳໝາກແຕງ ຕຳກຸ້ງໃສ່ໝາກກອກ ເມນູແຊບໆສູ່ກິນມື້ນີ້. ປີ້ງກົບພີ່ນ້ອງ ແລ້ວກະໝົກຂຽດເອື້ອຍໝີເນາະ. ໂອ້ ກົບຕົວໃຫຍ່ໆເລີຍພີ່ນ້ອງ. ຖືກໃຈເອື້ອຍໝີເລີຍພີ່ນ້ອງເອີຍ. ຊິມ ຊິມ ຊິມ. ຂາໂຕ້ຍ ຂາໂຕ້ຍ. ເອົາຕົວໃຫຍ່ກວ່າໝູ່ອີກໄດ໋. ເອົາຕົວໃຫຍ່ກວ່າໝູ່ ເອົາຮັກນຳກັນ. ເອົາເລີຍ ເອົາເລີຍ. ອຸ້ຍ ພີ່ນ້ອງ ເບິ່ງດູຂາກົບ. ຊິມຕຳກຸ້ງກ່ອນພີ່ນ້ອງ. ມາເດີພີ່ນ້ອງ ກິນນຳກັນເດີ. ອະຮ່ອຍມາກ. ມື້ເຊົ້ານີ້ປີ້ງໃຫ້ແມ່ຫວາ ເພາະວ່າມັນໄດ້ໂຕດຽວ ພີ່ນ້ອງ ເພິ່ນອີ່ມແລ້ວ ແລ້ວເພິ່ນກິນໝົກຂຽດ. ເປັນຍັງໄງ? ປີ້ງຮ້ອນໆເລີຍ. ຫອມພີ່ນ້ອງ ກົບ ຕຳໝາກແຕງມັນ. ອະຮ່ອຍໄໝ ຕຳແຕງ? ສຸກກວ່າໝູ່. ຮ້ອນກໍໄດ້ພີ່ນ້ອງ. ແຊບໆ ພີ່ນ້ອງ. ສົດນ້ຳໄປເລີຍ. ຫອມໆ. ຕຳແຕງອະຮ່ອຍມາກ. ບໍ່ມີຫວານບໍ່ ກຸ້ງ ຊິມເບິ່ງ. ແຕ່ວ່າມັນອີ່ມແລ້ວພີ່ນ້ອງ. ແຊບ. ຂົ້ວແລ້ວເອົາມາຕຳພີ່ນ້ອງ ກຸ້ງ ດຽວຊິມເບິ່ງ ຫວານໄໝ? ຫວານ ແຊບ. ເອົາຜ່າ. ຂາກົບ. ບໍ່ໄດ້ກິນປີ້ງກົບຕັ້ງແຕ່ດົນແລ້ວ. ຮ້ອນເນາະ. ກົບສົດໆ ອະຮ່ອຍ. ມາແລ້ວ. ຄືໝົກຂຽດ. ໃຊ່ບໍ່ ຂຽດແຕ່ ແຊບໆ ພີ່ນ້ອງ. ແມ່ຫວາກິນອີ່ມແລ້ວເດີພີ່ນ້ອງ ເຕີດໆຢູ່. ເຂົ້າຫຼັງໄມ. ກິນຂາກົບຂາໜຶ່ງແລ້ວ ເບິດໝົກຂຽດ ໝົກໜຶ່ງ ໝົກນ້ອຍອີກໝົກໜຶ່ງເພິ່ນ. ເພິ່ນກິນອາຫານບ້ານໆເນາະ ເອີເນາະ. ເຂົາ ແລ້ວພໍດີບໍ່ໄດ້ປີ້ງກິນກົບ. ມັນໜ້ອຍບໍ່? ບໍ່ຄ່ອຍໄດ້ເຮັດພີ່ນ້ອງ. ຝັ່ງໄທຫັ້ນບໍ່ມີເວລາກໍຊື້ກິນຫັ້ນນະ ຢ່າງລະ 25 ບາດ ພໍກິນເນາະ ຖືກກວ່າເຮົາຊື້ຂອງມາເຮັດ. ກໍມີພາສາທຸກໄປເບິ່ງຮ້ານນະ ອາຫານກັບເຂົ້າເພິ່ນພີ່ນ້ອງ ສອງຢ່າງ 45 ບາດ ສອງເມນູ. ມີລາບໝູ ລາບເປັດ. ເພິ່ນຂາຍພໍພັງ ມະເຂືອ ແກງຈືດ ໄຂ່ພະໂລ້. ບັດເຂົ້າໄປໃນຕະຫຼາດພັດສອງຢ່າງຫັ້ນ 80 70. ແກງຂີ້ເຫຼັກ ແກງໜໍ່ໄມ້ ມີເບິດເນາະ. ຫຼາຍຢ່າງ. ຂາຍດີ ໜຶ້ງຜັກ ແຈ່ວປາຮ້າ ທອດປາ ໜຶ້ງປາ ຫຼາຍຢ່າງ. ມັນກໍໜ້າເປັນຕາແຊບ. ກຸ້ງວ່າຊິບໍ່ຕຳເບິດ ລືມ. ບໍ່ເບິດພີ່ນ້ອງ ຫຼາຍໂພດ. ຜັກຕຳແຕງມັນແຊບ. ມັນກ່ຽວຈ້ຳນ້ຳມັນແຊບ. ນ້ຳປາແດກນົວ. ອັນບໍ່ມາຂາກົບນະ ຍັງເລີຍ. ຕອນນະເຮັດເມນູຫຍັງວະ ຜັດກະເພົາ ບໍ່ແມ່ນ ເມນູອະໄລນະ ກັບກົບນະ ໜູແຊບໆ ຜັດເຜັດເຫລອ? ຜັດເຜັດກົບທອດກອບໆ ແລ້ວເອົາໄປຜັດແຊບເດ້. ເຮັດໃຫ້ແມ່ກິນ ບໍ່ໄດ້ທອດເດີ ແມ່ມັກສູດທອດເນາະ. ເຮັດໃຫ້ແມ່ເພິ່ນບໍ່ມັກທອດ ກໍເລີຍເຮັດແບບບໍ່ທອດ ແຊບໆ ຜັດໃຫ້ແມ່ ຜັດແບບລາວໆນະ ພີ່ນ້ອງກິນກັບເຂົ້າແຊບ. ເຮົາກໍຄິດວ່າເອົາໄປທອດກັບນ້ຳນົວຂອງກົບ ກໍບໍ່ຄ່ອຍອອກ ເວລາມັນຕັກກິນ ມັກໃຜມັກມັນເນາະ. ຄົນໄທເພິ່ນຜັດທອດ. ມັນຕ້ອງກົບເນື້ອເຍີະ ທອດເນາະ. ກົບລ້ຽງແຫຼະ ປາສ່ຳ 2 ນິ້ວ. ໂອ້ ຢູ່ທາດພະນົມເອີຍ ມີໃຫຍ່ໆ ກົບເປັນຕາຢ້ານ. ເອົາໄໝລູກ ແມ່ຈະລອກໜັງໃຫ້ຫວາ. ຄົວໃຫ້ນະ ບໍ່ເປັນຕາຢ້ານເດ້. ແມ່ຈະລອກໜັງໃຫ້ຫວາ. ສະບາຍເດ້ພີ່ນ້ອງເອີຍ ຕະຫຼາດນະຄອນພະນົມກໍເຫັນປາເພິ່ນຄົວ. ເຮັດແຕ່ບໍ່ຢາກ ປາຮ້າຫອມ ແຈ່ວກຸ້ງ. ໂອ້ ດົກໆເນາະ. ຄັນຊິກິນ ໃບເພິ່ນເອົາມາໝົກໜໍ່ໄມ້ໄດ້ບໍ່? ຄືໃຫຍ່ແທ້. ໄດ້ ໃຫຍ່ ໆ ແຕ່ວ່າຊິບໍ່ແຊບນຳເນາະ. ຕົ້ມບໍ່ແມ່ ໃບມະຄໍ ຊື່ໆຢູ່. ບໍ່ຕົ້ມແລ້ວເອົາມາເຮັດອັນໝົກຂຽດນີ້ເນາະ. ໃບຕອງອຶດ. ໃຫຍ່ດີ. ໝົກໜໍ່ໄມ້ໃສ່ສົ້ມກົບກໍມາແຊບນຳເນາະ. ຢາກເລີຍ. ຈັດອີກ ສົ້ມກິນໃບມັນກັບເລີຍ ຫອມໆເນາະ. ເອົາມາແກງໜໍ່ໜຶ່ງ ອີກສອງໜໍ່ເອົາໄວ້ໝົກເນາະ. ເຄີຍມີໜໍ່ໄມ້ ຕົ້ມຕ່ຳ ຕົ້ມສູງຫຼາຍ ຄັນຍິ້ວບໍ່ເຖິງ. ມັນອ່ອນ. ແຊບພີ່ນ້ອງ ກິນເຂົ້າຫຼາຍຄົນ. ແຊບ. ກິນໄປລົມກັນໄປ ກິນໄປຄຸຍໄປເພິ່ນ. ໄດ້ຫຼິ້ນສົງການແລ້ວປີນີ້ເນາະ. ເບິ່ງກ່ອນ ຊິໄດ້ໄປບໍ່ເນາະ. ໄປແນ່ ໆ. ປີກາຍນີ້ເດ້ ປີກາຍນີ້ກໍໄປສົງພະທີ່ວັດແມ່ບ້ານເດ້. ປີທີ່ແລ້ວນີ້ນ້ອງວິວຍັງນ້ອຍໆ ນ້ອງວິວກໍໄປໄດ້ປີທີ່ແລ້ວ ມີ. ບໍ່ຢາກຈື່. ຍັງຍ່າງບໍ່ເປັນ ແລ້ວປີນີ້ຫັ້ນຍ່າງເປັນແລ້ວ ກໍຊິງົງນະ ຊິເບິ່ງ. ໄຫຼ ປາແປ້ງເພິ່ນຫັ້ນນະ. ມັກຫຼິ້ນນ້ຳຢູ່ບ້ານນະ. ມັນຖືກໃຈອະ. ຈັດການເອງເລີຍ ເອົາກະລະມັງອອກໄປ ໄປເປີດນ້ຳເອງ. ເກັ່ງໆ ສາຍທໍ່ທົບກໍໄປປົດເອງ. ໂອ້ ນ້ອງມິວນະ ພີ່ນ້ອງຕ້ອງສະຫຼາດ. ເອົາກະລະມັງຫາເອງ. ໄປແກ່ເອົາອັນກະຊາມຢູ່ເຮືອນຄົວມາແມ່. ເອົາມາເຮັດຫຍັງ ນາງວ່າຊິມາ ແຮງເຍີະ. ເອົາມາວາງໄວ້ ແລ້ວກໍໄປແກ່ທໍ່ບາດ ແກ່ທໍ່ມາແລ້ວ ດຶງທໍ່ມາພັດບໍ່ໄດ້ບາດ ແລ່ນໄປປົດທໍ່ອີກ ປົດທໍ່ແລ້ວກໍມາດຶງມາ ດຶງມາແລ້ວກໍແລ່ນໄປເປີດນ້ຳບາດ ຄິດວ່າຊິເອົາໃສ່ກະຊາມ. ຕະຫຼົກນ້ອງມິວ. ດີດຫຼິ້ນ. ແຮງນະ ຫັ້ນແຮງນະ. ມືໜຽວໆ. ຍົກອັນຂອງໜັກໄດ້ນະ. ຍົກຂອງໜັກນະ ຢ້ານແຕ່ແອວເພິ່ນຫັກ. ເວລາເພິ່ນຈັບຫຍັງແກະອອກ ຍົກແກະບໍ່ອອກ ມືໜຽວ. ແກ ກະບໍ່ອອກ ກັບປາກຄາບ ກັດອອກ. ຖືວ່າພັດທະນາການດີເດ້ນ້ອງມິວ ຕາມໄວຕາມເກນເລີຍ. ປີທີ່ແລ້ວຍັງແບບເບາະເລີຍໄປທົ່ງການເນາະ ນ້ອງມິວ. ອຸ້ມໄປໄປໄກນີ້ ຜົມບໍ່ຍາວຈັກເທື່ອ. ເລີຍພາໄປຕັດຫົວໂລ້ນ ນານປົງເລີຍ. ນາງວ່າ ຄັນຢາກໄດ້ຊົງນີ້ຄືບໍ່ບອກແຕ່ທີແລກ. ໄປຮອດ ຕ້ອງໄປເຂົ້າ ຈັດການ ອອກຈາກໂຮງບານໃໝ່ວ່າເປັນຄົນໃໝ່ໄປເລີຍວ່າ ໂກນຫົວເລີຍ ບອກ ບໍ່ຕ້ອງກັບໄປໂຮງບານວ່າ. ພໍນ້ອງມິວກໍຕັດເປັນຊົງ ເຕີລາວເຮັດໂລດ. ວ່າແຕ່ນ້ອງມິວໂຕເລັກ ແຕ່ວ່າເວລາອຸ້ມນະ ເວລາອຸ້ມເພິ່ນນະ ປວດເບິດແຂນເນາະ ເອີ ມີເນາະ ອຸ້ມເພິ່ນນະ ອຸ້ມບໍ່ໄຫວ. ເພິ່ນແລ່ນ ຈົນວ່າຊິອ້ວນ. ເນັ້ນໆ ພີ່ນ້ອງຢ້ານ. ຕອນຂີ່ໄປເຊເວັ່ນ ກອດແອວຕະກຽວນະ. ກອດກັບເລີຍ. ຮູ້ຈັກກອດແອວ. ກອດແໜ້ນມາກ. ມາກອດແມ່ຮອດບໍ່ຫຸ້ມພຸງ. ແມ່ພຸງໃຫຍ່. ມີຄອມເມັນຕະຫຼົກ ຄຳນ້ອງມິວ ອັນກອດພຸງແມ່ວ່າ. ນ້ອງມິວໂຕຈິງໂຕນ້ອຍໆ ພີ່ນ້ອງ ເປັນຕາຊັງ. ເອີ້ນແມ່ວ່າມາມີ. ມາມີ. ດຳມີ. ທຸກມື້ເອີ້ນແມ່. ແມ່. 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 ງົວນ້ອຍ ແມ່. ແມ່. ເຜັດບໍ່? ເລີ່ມອຶ້ງຕຶ້ງ ອຶ້ງຕຶ້ງ ລະ. ໃສ່ເກຍ 5 ເມື່ອກີ້ນີ້ ຕອນນີ້ໃສ່ເກຍຖອຍໜ້ອຍໜຶ່ງ. ເລີ່ມອີ່ມແລ້ວພີ່ນ້ອງ. ແຊບພີ່ນ້ອງເອີຍ. ທາງບໍ່ຢາກບົດແລ້ວຕອນນີ້. ເມື່ອຍຫຍ້ຳລະ. ກິນໄດ້ຕຳໝາກແຕງ. ກິນເບິດແນ່ນອນ. ປາຮ້າແຊບ ປາແດກແຊບ ເຮັດເມນູຫຍັງກໍແຊບພີ່ນ້ອງ ໃສ່ຕຳໃສ່ແກງ ສົນໃຈສັ່ງໄດ້ເດີພີ່ນ້ອງ. ສຳລັບຄລິບນີ້ຂໍຕົວລາໄປກ່ອນເດີ ພົບພໍ້ກັນໃໝ່ຄລິບໜ້າພີ່ນ້ອງ ສະບາຍດີ ບາຍບາຍ. ວ່າຊິມາກູ້ຕຸ້ມພີ່ນ້ອງ ຕອນແລງມື້ນີ້ ນີ້ ໝາຍແຕກອີກແລ້ວ. ອຸ້ຍ ປາກະຖືກ ກົບກະຖືກພີ່ນ້ອງ. ເຮົາຊິກູ້ຕຸ້ມກ່ອນ. ນີ້ ເຮົາເຫັນອີກແລ້ວ ເຫັນຕຸ້ມຕີງອີກແລ້ວພີ່ນ້ອງ. ດຽວນີ້ເອົາໄວ້ກ່ອນ. ນີ້ ຕົວນີ້ ປຶບ ປຶບ ນີ້ ພີ່ນ້ອງເອີຍ ໄດ້ສາມໂຕເລີຍ. ນີ້ ຕົວນີ້ຕຸຍແລ້ວ ຕົວສອງນີ້ຍັງໄມ່ຕຸຍ. ດຽວໃຫ້ຕົວກຽວມາເອົາກ່ອນ. ພີ່ນ້ອງ ວ່າຊິມາເອົາຕຸ້ມ ວ່າຊິມາເອົາຕຸ້ມເມືອໄວ້ ຖືກກົບອີກແລ້ວ. ປາດໂທ້ ໝານໆ ພີ່ນ້ອງ. ແລະຄິດເບິ່ງວ່າກາງຄືນນະ ໄມ່ໄດ້ກົບສັກຕົວ ໄດ້ແຄ່ຕົວດຽວຢູ່ນູ້ນ. ໃຊ່ ເນາະ. ໃຊ່ແລ້ວ. ແລ້ວຊິບໍ່ໃຫ້ມີຄົນຂະໂມຍແນວໃດຊະ? ພໍດີຕະປະໄວ້ແປັບດຽວກໍໄດ້ແລ້ວສາມໂຕ. ອຸ້ຍ ບໍ່ ໃຊ່ ອໍ ໄດ້ອີກສາມໂຕ. ພໍດີມື້ນີ້ໄດ້ຫົກ ເຈັດ ແປດ ໄດ້ເກົ້າໂຕແລ້ວເນາະ. ເອົາໄວ້ແຈ່ວເນາະ. ຢຸດ ຢຸດ ຢຸດດຽວນີ້ ຢຸດ. ອາບນ້ຳມາອີກແລ້ວ. ມອບຕົວດຽວນີ້. ເຮີ້ຍ ຕົວກຽວ ຢຸດນະ ນີ້ຄືການປຸ້ນ. ເອົາມືຈົກກົ້ນແລ້ວສົ່ງເງິນມາ. ເອົາຕົວນີ້ກ່ອນ ນ້ອງ. ຕຸ້ຍຕົວນະ ມັນອັນນັ້ນ ມັນຈົມໂພດ. ມັນນອກ ມັນຫາກະຖືກແຕ່ມັນນອກ. ເຮົາກໍວ່າຖິ້ມ ຖິ້ມໄວ້ຊື່ໆ ນ້ອງ. ດີກວ່າຫວ່ານແຫຢູ່ເດີຕົວກຽວ ເນາະ. ອ້າວ ວ້າວ ເອົ້າ ໄປໃສ ຫາຍບໍ່? ອອກແລ້ວ ອອກແລ້ວນີ້ຫະ. ອຸ້ຍ ກົບອອກຕົວນີ້. ຮູນີ້ປາໄຫຼຕິດແລ້ວ ໜຶ່ງ ສອງ ສາມ ກຶກ ໂອ້ ຕິດແລ້ວ ຕິດແລ້ວ ຕິດແລ້ວ. ດິນໜຽວພີ່ນ້ອງນີ້. ດຽວນ້ອງນ້ອຍໄດ້ຂຶ້ນມາແລ້ວ ນ້ອງນ້ອຍຊິຖ່າຍໃຫ້ເບິ່ງເດີພີ່ນ້ອງ ເພາະວ່າມືດຽວມັນຈັບບໍ່ໄດ້. ນ້ອງໄດ້ອອກມາແລ້ວ. ອຸ້ຍ ຊິກັບເຂົ້າໄປອີກ. ໄດ້ອອກມາແລ້ວຕົວໜຶ່ງ. ຂໍອະໄພເດີພີ່ນ້ອງ ເລືອດແດງໆ ຫວ່າງນີ້ ຫວ່າງໂຕນີ້ແຫຼະທີ່ຫຼູດມື້ນັ້ນນະ. ວັນນີ້ໄດ້ມາແລ້ວຈ້າ ຕົວໃຫຍ່ຢູ່ນະ. ນີ້